हारता वो है जो शिकायत बार बार करता है और जीतता वो है जो कोशिश बार बार करता है। तो शिकायत करना छोड़िए और कोशिश करना शुरू कीजिए। ତ ପ୍ରିଭିୟସ୍ କ୍ଲାସ୍‌ରେ ଆମେ କୋଲିଗେଟିଭ୍ ପ୍ରପର୍ଟିଜ୍ ବିଷୟରେ ପଢୁଥିଲା, ଆଉ ଆମେ ଚାରିଟା କୋଲିଗେଟିଭ୍ ପ୍ରପର୍ଟିଜ୍ ଥିଲା ଆମର। କାଣା କାଣା? Relative lowering of vapor pressure, elevation of boiling point, depression in freezing point and osmotic pressure. ତ ଇନୁ ଆମେ ଫାର୍ଷ୍ଟ ଦୁଇଟା କୋଲିଗେଟିଭ୍ properties, relative lowering of vapor pressure and elevation of boiling point ପଢି ସାରିଥିଲା। ତ ଆମେ ଆଜି ଥାର୍ଡ ଆଉ ଫୋର୍ଥ କୋଲିଗେଟିଭ୍ ପ୍ରପର୍ଟିଜ୍ ପଢମା, ଯେନ୍ଟା ହଉଛେ depression in freezing point and osmotic pressure. ତ ଥାର୍ଡ କୋଲିଗେଟିଭ୍ ପ୍ରପର୍ଟିଜ୍ ହେଲା ଆମର depression in freezing point. ତ ସେକେଣ୍ଡଟା ଥିଲା ଆମର ଏଲିଭେସନ ଅଫ ବଏଲିଂ ପଏଣ୍ଟ, ଇ ଜାଗାରେ ଆସୁଛେ ଆମର ଡିପ୍ରେସନ ଇନ୍ ଫ୍ରିଜିଂ ପଏଣ୍ଟ। ତ ଫ୍ରିଜିଂ ପଏଣ୍ଟ କାଣା? Freezing point of a liquid is the temperature at which vapor pressure of solvent in its liquid state is equal to vapor pressure of its solid state. ଲିକ୍ୱିଡଟା ଯେତେବେଲେ ସଲିଡ୍ ସାଙ୍ଗେ ଇକ୍ୱିଲିବ୍ରିୟମରେ ଥିବା, ସେଟାକେ ଆମେ ଫ୍ରିଜିଂ ପଏଣ୍ଟ କହୁଛୁ। ତ ଆମେ ଲେଖିପାରମା, freezing point of a liquid at any given temperature, freezing point of a liquid at any given temperature is the temperature at which the liquid is in equilibrium with the solid. The liquid phase is in equilibrium with the solid phase. ତ ସେନ ଆମେ ଯେନ୍ ଏଲିଭେସନ ଅଫ ବଏଲିଂ ପଏଣ୍ଟ ପଢୁଥିଲା କାଣା, ସେଟା ଅଲଗା ଥିଲା ଆମର, ଇଟା ଅଲଗା ଅଛେ। ଇନୁ କାଣା ଅଛେ? ଫେଜ୍ ଆମେ କାଣା କାଣା ନେଇଛୁଁ? Liquid phase and solid phase. ଲିକ୍ୱିଡଟା ଯେତେବେଲେ ସଲିଡ୍ ଫେଜ୍ ସାଙ୍ଗେ ଇକ୍ୱିଲିବ୍ରିୟମରେ ଥିବା, ସେଟାକେ ଆମେ ଡିପ୍ରେସନ ଅନ୍ ଫ୍ରିଜିଂ ପଏଣ୍ଟ କହୁଛୁଁ। ତ ଇତାର ଲାଗି ଆମେ ଯେତେବେଲେ ଗ୍ରାଫ ଡ୍ର କର୍ମା, ଆମର କାଣା ଆସ୍ବା? ଯେତେବେଲେ ଆମେ ସଲଭେଣ୍ଟ ଆଉ ପିଓର ସଲ୍ୟୁସନ୍ ନଉଛୁଁ, କାହାର ଫ୍ରିଜିଂ ପଏଣ୍ଟ ବେଶୀ ହେବା? ଇନୁ ଆମେ ଟେମ୍ପରେଚର ଭର୍ସେସ୍ ଭେପର ପ୍ରେସର ଗ୍ରାଫ କାଟୁଥିଲା। ତ କାହାର ଫ୍ରିଜିଂ ପଏଣ୍ଟ ବେଶୀ ହେବା, କାହାରଟା କମ୍ ହେବା? ଆମେ ଯେତେବେଲେ ଫ୍ରୋଜେନ୍ ସଲଭେଣ୍ଟ ନଉଛୁଁ, ଫର ଏକ୍ଜାମ୍ପଲ୍ ଆମେ ଗୁଟେ ନେଲା ଇନୁ ଫ୍ରୋଜେନ୍ ସଲଭେଣ୍ଟ ନେଲା, ଏଟା ହେଲା ଆମର ଫ୍ରୋଜେନ୍ ସଲଭେଣ୍ଟ। ତ ଇ ଜାଗାରେ ଆମର ସଲଭେଣ୍ଟର ଫ୍ରିଜିଂ ପଏଣ୍ଟଟା ବେଶୀ ହେବା ଆଜ୍ କମ୍ପେୟାର ଟୁ ସଲ୍ୟୁସନର। ଏଟା ଯଦି ଆମର ସଲଭେଣ୍ଟର ଫ୍ରିଜିଂ ପଏଣ୍ଟ ହେଲା, ଏଟା ହେବା ଆମର ସଲ୍ୟୁସନର ଫ୍ରିଜିଂ ପଏଣ୍ଟ। ତ ଇନ ଆମର ଦୁଇଟା ଜିନିଷ ଆସବା, ଗୁଟେ ଆମର T1 ଆଉ ଗୁଟେ T2, ଯେନ୍ଟାକି ଆମେ T initial ଆଉ T final ବି ଲେଖିପାରମା, T initial ଆଉ T final. ତ ଆମେ ଜାନିଛୁଁ ଡେଲ୍ଟା TF ଇନୁ ୟୁଜ୍ ହେବା, delta TF equal to T final minus T initial. Delta TF ଟା କାଣା ହେ? ଡେଲ୍ଟା TF ହେଲା ଆମର ଇ ଜାଗାରେ depression in freezing point. ଆଉ delta TF is directly proportional to molality. ତାହେଲେ ଗୋଟେ କନଷ୍ଟାଣ୍ଟ ୟୁଜ୍ କର୍ମା, is equal to delta TF equal to KF into m. KF କେ ଆମେ କହୁଛୁ ଇ ଜାଗାରେ ଆମର କ୍ରାୟୋସ୍କୋପିକ୍ କନଷ୍ଟାଣ୍ଟ। ଇ ଜାଗାରେ ଆମର KF ହେଲା କ୍ରାୟୋସ୍କୋପିକ୍ କନଷ୍ଟାଣ୍ଟ। ଇନୁ ଯେତେବେଲେ ଆମେ ମୋଲାରିଟିର ଭ୍ୟାଲୁ ପୁଟ୍ କର୍ମା, ମୋଲାରିଟିର KF into W1 by m into 1000 by W2। ଆଉ ଆମକୁ କାଲକୁଲେଟ୍ କରବାର ଅଛି ମଲିକୁଲାର ମାସ୍ m। ତ m equal to କାଣା ଫର୍ମୁଲା ହେଇଯିବା ଆମର? Delta TF KF by delta TF into W1 into 1000 by W2. ଏଟା ଆମର ପଲେଇ ଆସବା ମଲିକୁଲାର ମାସ୍‌ର formula in depression in freezing point. M equal to KF by delta TF into W1 into 1000 by W2. ଇନୁ କେନ୍ଟା କାଣା ଏ, ଆମେ କେନ୍ତା କି ଜାନମା? ତ ଇ ଇକ୍ୱେସନରେ ଆମର m ଟା ତ ହେଲା ମୋଲିକୁଲାର ମାସ୍ ଅଫ୍ ସଲ୍ୟୁଟ୍। ଇନୁ ଯେନ୍ ଅଛେ ଆମର m ଟା ମୋଲିକୁଲାର ମାସ୍ ଅଫ୍ ସଲ୍ୟୁଟ୍ ହେ। ଇନୁ ଡେଲ୍ଟା T କାଣା ହେ? ଡେଲ୍ଟା T ହେଲା freezing point value, freezing point constant, freezing point temperature। W1 ଟା ହେଲା ଆମର weight of solute, W1 ଟା ହେଲା ଆମର weight of solute। W2 କାଣା ହେ? Weight of solvent, weight of solvent। Then ଆମର Kf, Kf ହେଲା ଆମର କ୍ରାୟୋସ୍କୋପିକ୍ କନଷ୍ଟାଣ୍ଟ। ସେ ଜାଗାରେ ଆମର ଇବୁଲିଓସ୍କୋପିକ୍ କନଷ୍ଟାଣ୍ଟ ଥିଲା, ଏଇ ଜାଗାରେ ଆସବା ଆମର କ୍ରାୟୋସ୍କୋପିକ୍ କନଷ୍ଟାଣ୍ଟ। ତ ଏତିକି ଜିନିଷ, ଏଟା ଥିଲା ଆମର ଡିପ୍ରେସନ୍ ଇନ୍ ଫ୍ରିଜିଂ ପଏଣ୍ଟ। ଦେନ୍ ଆମେ ଦୁଇଟା ଭ୍ୟାଲ୍ୟୁ ଲେଖମା Kf ଆଉ Kb ର, ବଏଲିଂ ପଏଣ୍ଟ କନଷ୍ଟାଣ୍ଟ ଆଉ ଫ୍ରିଜିଂ ପଏଣ୍ଟ କନଷ୍ଟାଣ୍ଟର ଭ୍ୟାଲ୍ୟୁ ଦୁଇଟା ଲେଖମା ଆମେ। ଆମର ବଏଲିଂ ପଏଣ୍ଟ କନଷ୍ଟାଣ୍ଟ ଆଉ ଫ୍ରିଜିଂ ପଏଣ୍ଟ କନଷ୍ଟାଣ୍ଟର ଭ୍ୟାଲ୍ୟୁ ଲେଖମା। Kf ର ଫର୍ମୁଲା ହେସି ଆମର ଫ୍ରିଜିଂ ପଏଣ୍ଟ କନଷ୍ଟାଣ୍ଟର R into m1 into Tf square, R into m1 into Tf square divided by 1000 into delta H fusion. Then Kb ର ଆମର ଫର୍ମୁଲା ହେସି R into m1 into Tb square divided by 1000 into delta H vaporization। ଇଟା ହେଲା ଆମର Kf ଆଉ Kb ର ଭ୍ୟାଲ୍ୟୁ। ଇଟା ଆମର ଏତେ ୟୁଜ୍‌ରେ ନା ଆସେ। ଇନୁ କେନ୍ଟା କାଣା ଯେ ଆମେ ଟିକେ ଜାନିପାରମା। ଇନୁ ଆମର R ଟା ୟୁଜ୍ ହଉଛେ ଦୁଇ ଜାଗାରେ। R ଟା ହେଲା ଆମର ଗ୍ୟାସ୍ କନଷ୍ଟାଣ୍ଟ, ଆଉ ତାର ଭ୍ୟାଲ୍ୟୁ ପ୍ରାୟ ସବେ ଜାନିଥିବ। Tf ଟା କାଣା ଏଇ ଜାଗାରେ ୟୁଜ୍ ହଉଛେ? ଇଟା ହେଲା ଫ୍ରିଜିଂ ପଏଣ୍ଟ କନଷ୍ଟାଣ୍ଟ, ଫ୍ରିଜିଂ ପଏଣ୍ଟର ଭ୍ୟାଲ୍ୟୁ। ଆଣ୍ଡ ଇନ୍ Tb ଇଟା ହଉଛେ, ଇଟା ହେଲା boiling point. Then delta H fusion କାଣା ହେ? ଡେଲ୍ଟା H fusion ହେଲା ଆମର ଏନ୍ଥାଲପି ଅଫ୍ ଫ୍ୟୁଜନ, ଆଉ ଡେଲ୍ଟା H ଭେପରାଇଜେସନ ହେଲା ଏନ୍ଥାଲପି ଅଫ୍ ଭେପରାଇଜେସନ। ଆଉ ଗୁଟେ ରହେଲା ଆମର କାଣା? m1। m1 ର ଭ୍ୟାଲ୍ୟୁ ହେଲା ମୋଲାର ମାସ୍ ଅଫ୍ ସଲଭେଣ୍ଟ। m1 ଟା ମୋଲାର ମାସ୍ ଅଫ୍ ସଲଭେଣ୍ଟ। ତ ଇଟା ହେଲା ଆମର Kf ଆଉ Kb ର ଫର୍ମୁଲା। ଦେନ୍ ଆମେ ଡିପ୍ରେସନ୍ ଇନ୍ ଫ୍ରିଜିଂ ପଏଣ୍ଟକେ ନେଇକରି ଗୁଟେ ନମ୍ବର କର୍ମା। ତ ଆମର ପାଖେ କ୍ୱେଶ୍ଚନ ଅଛେ, କ୍ୱେଶ୍ଚନ କାଣା ଅଛେ? 1 gram of a non-electrolyte solute dissolve in, 1 gram of a non-electrolyte solute dissolve in, 1 gram of a non-electrolyte solute dissolve in 50 gram of benzene, lower the freezing point of 50 gram of benzene, lower the freezing point of, lower the freezing point of benzene by 0.40 Kelvin. Benzene by 0.40 Kelvin. ତ ବେଞ୍ଜିନ୍ ର ଫ୍ରିଜିଂ ପଏଣ୍ଟକେ ଡିକ୍ରିଜ୍ କରୁଛେ 0.40 Kelvin. The freezing point depression constant of, the freezing point depression constant of benzene is, of benzene is 5.12 Kelvin kilogram mole inverse, Kelvin kilogram mole inverse. Find the molar mass of the solute. Find the molar mass of the solute? ଏଟା ହଉଛେ ଆମର କ୍ୱେଶ୍ଚନ। ତ ଆମେ ଫାର୍ଷ୍ଟ ଦେଖମା ଆମର କ୍ୱେଶ୍ଚନରେ କାଣା କାଣା ଦିଆ ହେଇଛେ। ଗିଭେନ୍ କାଣା କାଣା ଦିଆ ହେଇଛେ? ଇନୁ ଆମକୁ Kf ର ଭ୍ୟାଲୁ ଦିଆ ହେଇଛେ। ଦେଖ, କନଷ୍ଟାଣ୍ଟ ର ଭ୍ୟାଲୁ ଦିଆ ହେଇଛେ ଆମର 5.12 Kelvin kilogram mole inverse। Then ଆଉ କାହାର ଭ୍ୟାଲୁ ଦିଆ ହେଇଛେ? Delta Tf, freezing point constant ର ଭ୍ୟାଲୁ ବି ଦିଆ ହେଇଛେ। Delta Tf 0.40 Kelvin। ଦେନ୍ ଆଉ କାଣା କାଣା ଦିଆ ହେଇଛେ ଆମର? W1 ଟା ଦିଆ ହେଇଛେ, ଏଇ ଜାଗାରେ 1 ଗ୍ରାମ ନିଆ ହେଇଛେ। ଆଉ W2 ଟା ବି ଦିଆ ହେଇଛେ ଆମର, 50 ଗ୍ରାମ ନିଆ ହେଇଛେ। ତ ଏତ୍କି ଜିନିଷ ଆମର ଦିଆ ହେଇଛେ, ତ ଆମେ ଫର୍ମୁଲାରେ ପକାମା, m equal to Kf by delta Tf into W1 into 1000 by W2। Kf ହେଲା ଆମର 5.12, ଡେଲ୍ଟା Tf ହେଲା 0.40, W1 ହେଲା 1 into 1000 by 50। ତ ଏତିକି ଯେତେବେଲେ ସଲ୍ଭ କର୍ମା, ଆନ୍ସର ଆସବା ଆମର 256 gram mole inverse, 256 gram mole inverse। ତ ନ୍ୟୁମେରିକାଲି ବି ଆମେ କରିପାରମା, ବେଶୀ କିଛି ହାର୍ଡ ନାଇଁନ। ସବୁ ଜିନିଷ ଗିଭେନ୍ ଦେଇଛେ, purely direct put the formula and get the answer। ତ ଏଇଟା ଥିଲା ଆମର 3 ନମ୍ବର କୋଲିଗେଟିଭ ପ୍ରପର୍ଟିଜ। ତାପରେ ଅଛେ ଆମର last and number fourth colligative properties, ଯେନ୍ଟା ହଉଛେ ଅସ୍ମୋଟିକ ପ୍ରେସର। ତ ଆମର ଫୋର୍ଥ କୋଲିଗେଟିଭ ପ୍ରପର୍ଟିଜ ଆସଲା ଅସ୍ମୋଟିକ ପ୍ରେସର। ଅସ୍ମୋଟିକ ପ୍ରେସର ବୋଇଲେ କାଣା ହେ? ପହଲା ଆମେ ଜାନମା ଅସ୍ମୋସିସ୍ ବୋଇଲେ କାଣା ହେ। ଅସ୍ମୋସିସ୍ ବୋଲି ଗୁଟେ ପ୍ରୋସେସଟେ ଅଛେ। କାଏଁ କହେସନ୍? The movement of solvent molecule from higher concentration site to the lower concentration site when the two solutions are separated by semi-permeable membrane are called osmosis. Then ଆମେ ଲେଖି ପାରମା କାଣା? The movement of solvent molecule from higher concentration site to lower concentration site when the two solutions are separated by semi-permeable membrane is called osmosis. It's called osmosis. ତ ଆମେ ଗୋଟେ ଏକ୍ସାମ୍ପଲ୍ ନେଇକରି ଦେଖମା। ଆମର ପାଖେ ଗୋଟେ ଏନ୍ତା U shape tube, glass tube ଟେ ଅଛେ ଆମର, ହେଲା। ଆଉ ମଝିରେ ଏଇ ଜାଗାରେ ଆମର ଗୋଟେ ସେମି ପରମିଏବଲ୍ ମେମ୍ବ୍ରେନ୍ ଲାଗିଛେ, ସେମି ପରମିଏବଲ୍ ମେମ୍ବ୍ରେନ୍ ଲାଗିଛେ। ଆଉ ଗୋଟେ ସାଇଡ୍ରେ ଲିକ୍ୱିଡର କନସେନ୍ଟ୍ରେସନ୍ ହାଇ ଅଛେ। ଫର୍ ଏକ୍ସାମ୍ପଲ୍, ଆମେ ନେଇଗଲା ଏଇ ସାଇଡ୍ରେ କନସେନ୍ଟ୍ରେସନ୍ ଆମର ହାଇ ଅଛେ, ଆଉ ଏଇ ଜାଗାରେ ଯେନ୍ଟା ଅଛେ, ତାର କନସେନ୍ଟ୍ରେସନ୍ ଆମର ଲୋ ଅଛେ। ତ ଆମେ ଏଇଥି କହିପାରମା, ହାୟର କନସେନ୍ଟ୍ରେସନ୍ ସାଇଡ୍, ଆଉ ଏଇଥି କହିପାରମା ଆମେ ଲୋଅର concentration side. Higher concentration side କେ ଆମେ ହାଇପରଟୋନିକ କହେସୁଁ। ଲେଖିପାରମା ଆମେ ହାଇପରଟୋନିକ। ଆଉ ଲୋଅର କନସେନ୍ଟ୍ରେସନ୍ ସାଇଡ୍ କେ ଆମେ ହାଇପୋଟୋନିକ କହେସୁଁ, ହାଇପୋଟୋନିକ। ତ ଇନୁ ଆମର ସଲଭେଣ୍ଟ ମଲିକ୍ୟୁଲଟା କେନ୍ ଜାଗାରୁ କେନ୍ ଜାଗାକେ ମୁଭ୍ କରବା? ଫର୍ ଏକ୍ସାମ୍ପଲ୍, ଆମେ ଗୁଟେ ଜାଗାରେ ହନି ନେଇଛୁଁ ଆଉ ଗୁଟେ ଜାଗାରେ ୱାଟର ନେଇଛୁଁ। ତ କାଣା ୱାଟର ହନି ଆଡ଼କେ ମୁଭ୍ କରବା କି ହନି ୱାଟର ଆଡ଼କେ ମୁଭ୍ କରବା? ଆକ୍ଚୁଆଲି ହନି ୱାଟର ଆଡ଼କେ ମୁଭ୍ କରବା, କାଏଁ ହେଲେ କି ତାର କନସେନ୍ଟ୍ରେସନ୍ ବେଶୀ ଅଛେ। ତ ସଲଭେଣ୍ଟ ମଲିକ୍ୟୁଲଟା ହାୟର କନସେନ୍ଟ୍ରେସନ୍ ସାଇଡ୍ରୁ ଲୋଅର କନସେନ୍ଟ୍ରେସନ୍ ସାଇଡ୍ ଆଡ଼କେ ମୁଭ୍ ଯେତେବେଲେ କରବା, through a semi permeable membrane. ସବୁ ଇଜିଲି ମୁଭ୍ କରି ନାଇଁ ପାରେ, କାଏଁ ଲାଗି ମଝିରେ ଗୁଟେ ଲାଗିଯାଏ ଆମର କାଣା ଏଇଟା? ସେମି ପରମିଏବଲ ମେମ୍ବ୍ରେନ୍। ତ ସେ ମୁଭ୍ କରବାର ପ୍ରୋସେସକେ ଆମେ କହୁଛୁଁ ଅସ୍ମୋସିସ୍। ଦେନ୍ ଅସ୍ମୋଟିକ୍ ପ୍ରେସର ବେଲେ କାଣା? The pressure applied to higher concentration site to check the process of osmosis is called osmotic pressure. The pressure applied at higher concentration site to check the process of osmosis is called osmotic pressure. ତ ଅସ୍ମୋସିସ୍ ପ୍ରୋସେସକେ ଅଟକାବାର ଲାଗି, ମାନେ ସଲଭେଣ୍ଟ ମଲିକ୍ୟୁଲ ଯେନ୍ ମୁଭ୍ କରୁଛେ ହାୟର କନସେନ୍ଟ୍ରେସନରୁ ଲୋଅର କନସେନ୍ଟ୍ରେସନକେ, ସେଟାକେ ଅଟକାବାର ଲାଗି ଆମେ ଯେତ୍କି ପ୍ରେସର ଆପ୍ଲାଏ କର୍ମା, ତାହାକେ କୁହାଯାଉଛି ଅସ୍ମୋଟିକ୍ ପ୍ରେସର। ଦେନ୍ ଅସ୍ମୋଟିକ୍ ପ୍ରେସର ଆମେ କାଲକୁଲେଟ୍ କେନ୍ତି କରିପାରମା? The osmotic pressure can be calculated as, ଆମେ ପ୍ରେସରର ଫର୍ମୁଲା କିଛି ପଢ଼ିଥିଲା କି ନାଇଁ? ତ ଗୋଟେ ଆଇଡିଆଲ ଗ୍ୟାସ୍ ଇକ୍ୱେସନ୍ ଜାନିଥିବ। ଆଇଡିଆଲ ଗ୍ୟାସ୍ ଇକ୍ୱେସନ୍ କାଣା ହେ? ଆଇଡିଆଲ ଗ୍ୟାସ୍ ଇକ୍ୱେସନ୍ ହେଲା ଯେ PV equal to nRT। Then V କେ ଯଦି ଆର୍ ଆଡ଼କେ ନେମା, ପ୍ରେସର P equal to କାଣା ହେଇଯିବା? N by V RT। P equal to ହେଇଯିବା ଆମର N by V RT। ଏଟାକେ ଆମେ ଏନ୍ତା ଲେଖିପାରମା, n RT by V, same ଜିନିଷ। ତ ଇ ପ୍ରେସର ଯେନ୍ ଅଛେ, ପ୍ରେସର ବଦଲା ଆମେ ନେଇଯିମା ପାଏ। P ବଦଲା ଆମେ n ନେଲା, ପାଏଟା ହଉଛି କାଣା? ଅସ୍ମୋଟିକ୍ ପ୍ରେସର। ଯେନ୍ ଖାଲି ପ୍ରେସର ଥିଲା, ତାହାକେ ଚେଞ୍ଜ କରିକି ଆମେ ପାଏ ନେଲା, ଯେନ୍ଟା କି ଅସ୍ମୋଟିକ୍ pressure. Then pi is equal to n, n ଟା କାଣା ହେ? Number of moles. Number of moles ର ଫର୍ମୁଲା କାଣା? W by M, weight by mass। ତ ଆମର ମାସ୍ ବୋଲେ ହେଲା ମଲିକୁଲାର ମାସ୍। ତ M ର ଫର୍ମୁଲା କାଣା ହେଇଯିବା ଆମର? ଇଟା ଆଡ଼କେ ଗଲେ WRT by pi V। ଇଟା ପଲେଇ ଆସଲା ଆମର ମଲିକୁଲାର ମାସ୍ ର ଫର୍ମୁଲା ଥ୍ରୁ ଅସ୍ମୋଟିକ୍ ପ୍ରେସର। ଆମର ମେନଲି କାଏଁ ପଢୁଛୁ ଆମେ ଚାରଟା କଲିଗେଟିଭ ପ୍ରପର୍ଟି, ସେନୁ ଆମେ ମଲିକୁଲାର ମାସ୍ କେନ୍ତେ କାଲକୁଲେଟ୍ କରି ପାରମା। ତ ଇଟା ହେଲା ଆମର formula M equal to WRT by pi V। ଇନୁ କାଣା କାଣା କେନ୍ଟା ହେ? W ଟା କାଣା ହେ? Weight of solute। R ଟା ଆମର ଗ୍ୟାସ୍ କନଷ୍ଟାଣ୍ଟ ହେ। T ଟା ହଉଛେ ଆମର ଟେମ୍ପରେଚର, R ଟା ହେଲା ଗ୍ୟାସ୍ କନଷ୍ଟାଣ୍ଟ, T ଟା ହେଲା ଆମର ଟେମ୍ପରେଚର, V ଟା ହେଲା ଆମର ଭଲ୍ୟୁମ, ଆଉ ପାଏ ଟା ଆମର ହେଲା ଅସ୍ମୋଟିକ୍ ପ୍ରେସର। ତ ଏଇଟା ହେଲା formula. Then if the pressure applied to higher concentration site is more than osmotic pressure, then the pressure get reversed. This process is called reverse osmosis. ତ ଯେତେବେଲେ ଆମେ ପ୍ରେସର ଆପ୍ଲାଏ କରୁଛୁଁ, ପ୍ରେସରଟା ଯେତେବେଲେ ବହୁତ ବେଶୀ ହେଇଯିବା ଅସ୍ମୋଟିକ୍ ପ୍ରେସରରୁ, ବେଲେ ସେତେବେଲେ ଅସ୍ମୋସିସଟା ରିଭର୍ସ ହେଇଯାଏସି, ପଛକେ ପଲେଇ ଆସବା। ଆଉ ସେଟାକେ କହୁଛୁଁ ଆମେ ରିଭର୍ସ ଅସ୍ମୋସିସ୍। ତ ଆମେ କାଣା ଲେଖିପାରମା? If the pressure applied to higher concentration site, ତ ହାୟର କନସେନ୍ଟ୍ରେସନ ସାଇଟ୍ କେ ଯେନ୍ ପ୍ରେସର ଆପ୍ଲାଏ କରୁଛୁଁ, is more than osmotic pressure, ସେଟା ଅସ୍ମୋଟିକ୍ ପ୍ରେସରରୁ ଯଦି ବେଶୀ ହେଇଗଲା, then the pressure get reversed and called reverse osmosis. ତ ପ୍ରେସର ବେଶୀ ହେଇଗଲା, ପ୍ରୋସେସଟା ରିଭର୍ସ ହେଇଯିବା, ଫେର୍ ପଛକେ ପଲେଇ ଆସବା, ଆଉ ସେଟାକେ ଆମେ ରିଭର୍ସ ଅସ୍ମୋସିସ୍ କହୁଛୁ। ଏଟାର ଏକ୍ଜାମ୍ପଲ୍ ଲେଖି ପାରମା ଆମେ, drinking water in sip. Drinking water in sip. ଆଉ ବି ଆମେ ଏକ୍ଜାମ୍ପଲ୍ ଲେଖି ପାରମା, ଆମର ଯେନ୍ ୱାଟର ଫିଲ୍ଟର ଅଛେ, RO କାଣା ଯାହା ବି ଅଛେ, ଯେନୁ କି ପାଏନ୍ଟା ଫିଲ୍ଟର ହଉଛେ, ସେ ଜାଗାରେ ବି ରିଭର୍ସ ଅସ୍ମୋସିସ୍ କନସେପ୍ଟକେ ୟୁଜ୍ କରିକିରି କୁହାଯାଏସି। ଦେନ୍ ଯଦି ଦୁଇଟା ସଲ୍ୟୁସନର ଅସ୍ମୋଟିକ୍ ପ୍ରେସର ସେମ୍ ହେବା, ତାହାକୁ ଆମେ କହେସୁଁ ଆଇସୋଟୋନିକ୍ ସଲ୍ୟୁସନ୍। ତ ଆମେ ଲେଖିପାରମା, the two solutions having same osmotic pressure are called isotonic solution. ଏଟା ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ ହେ, ଆମର 2023ରେ କ୍ୱେଶ୍ଚନ୍ ଆସିଥିଲା ଏଟା, ଆଇସୋଟୋନିକ୍ ସଲ୍ୟୁସନ୍ କାହାକେ କହେସନ୍? The two solutions having same osmotic pressures are called isotonic solution. ଦୁଇଟା ସଲ୍ୟୁସନର ଅସ୍ମୋଟିକ୍ ପ୍ରେସର ଯଦି ସେମ୍ ହେଲା, ସେମାନଙ୍କୁ ଆମେ ଆଇସୋଟୋନିକ୍ ସଲ୍ୟୁସନ୍ କହେମା। ଦେନ୍ ଆମେ ଯେନ୍ ଗୋଟେ ଫର୍ମୁଲା ଲେଖଲା, M equal to WRT by pi V, ତାହାକେ ନେଇକରି ଗୋଟେ ନ୍ୟୁମେରିକାଲ କର୍ମା। ତ କ୍ୱେଶ୍ଚନ୍ ହେଲା ଆମର, 200 centimeter cube of an aqueous solution, 200 centimeter cube of an aqueous solution of a protein contains, of a protein contains 1.26 gram of the protein, 1.26 gram of the protein. The osmotic pressure, the osmotic pressure of such a solution, of such a solution at 300 Kelvin, at 300 Kelvin is found to be, is found to be 2.57 into 10 to the power minus 3 bar. ତ ଆମକୁ ମିଳିଲା 2.57 into 10 to the minus 3 bar. Calculate the molar mass of solute. Solute ର ମୋଲାର ମାସ୍ ଆମକୁ କାଲକୁଲେଟ୍ କରବାର କେ କୁହାଯାଇଛେ। ତ ଫାର୍ଷ୍ଟ ଆମେ ଦେଖମା କ୍ୱେଶ୍ଚନରେ କାଣା କାଣା ଦେଇଛେ। ଗିଭେନ୍ ଭଲ୍ୟୁମ୍ ଆମର ଦିଆ ହେଇଛେ 200 ସେଣ୍ଟିମିଟର କ୍ୟୁବ୍, କିନ୍ତୁ 200 ସେଣ୍ଟିମିଟର କ୍ୟୁବ୍‌କେ ଆମକୁ ଲିଟରରେ କନଭର୍ଟ କରବାର କେ ପଡ଼ବା। ଆଉ ଲିଟରରେ କନଭର୍ଟ କଲେ କାଣା ହେଇଯିବା? 0.200 ଲିଟର। ଦେନ୍ ଆମର କାଣା ଦେଇଛେ? ୱେଟ୍ କେତେ ଦେଇଛେ? ୱେଟ୍ ଆମର ଦେଇଛେ 1.26 ଗ୍ରାମ। ଟେମ୍ପରେଚର ଦେଇଛେ ଆମର 300 କେଲଭିନ୍। ଦେନ୍ ଆଉ କାଣା କାଣା ଦେଇଛେ? R, gas କନଷ୍ଟାଣ୍ଟର ଭ୍ୟାଲୁ ତ ଆମେ ଏଟା ଜାନିଛୁ। ଇ ଜାଗାରେ 0.083 liter bar mole inverse, 0.083 liter bar mole inverse Kelvin inverse. ଦେନ୍ ଆଉ କାଣା ଦେଇଛେ ଆମର? ପାଇର ଭ୍ୟାଲୁ ଦିଆ ହେଇଛେ ଇ ଜାଗାରେ, ଅସ୍ମୋଟିକ୍ ପ୍ରେସରର ଭ୍ୟାଲୁ 2.57 into 10 to the power minus 3. M ର ଫର୍ମୁଲା କାଣା ହେ? ମଲିକୁଲାର ମାସର ଫର୍ମୁଲା ଆମର ହେଲା WRT by pi V. Put କର୍ମା, W 1.26, R ଟା ଆମର 0.083, ଟେମ୍ପରେଚର ହେଲା 300 କେଲଭିନ୍, ବାଇ ପାଇର ଭ୍ୟାଲୁ 2.57 into 10 to the power minus 3 into V ହେଲା ଆମର 0.200। ତ ଇଟାକେ ଯେତେବେଲେ ପୁଟ୍ କର୍ମା, ଆମର ଆନ୍ସର ଆସବା 61.022, 61.022 ଗ୍ରାମ ପର ମୋଲ୍। ହେଲା, କାଲକୁଲେସନ୍ ତୁମେ ନିଜେ କରିପାରବ। ତ ଇଟା ଥିଲା ଆମର ଚାରଟା କୋଲିଗେଟିଭ ପ୍ରପର୍ଟିଜ। ଫାର୍ଷ୍ଟ ଆମେ ସେକେଣ୍ଡଟା ପ୍ରିଭିୟସ୍ କ୍ଲାସ୍ରେ ପଢ଼ିଥିଲା, relative lowering of vapor pressure, elevation of boiling point। ଥାର୍ଡଟା ଆମେ ପଢ଼ଲା ଡିପ୍ରେସନ୍ ଇନ୍ ଫ୍ରିଜିଂ ପଏଣ୍ଟ, ଆଉ ଫୋର୍ଥଟା ଅସ୍ମୋଟିକ୍ ପ୍ରେସର। ଦେନ୍ ଆମେ ଦେଖମା ଏବନର୍ମାଲ ମଲିକୁଲାର ମାସ୍। ଆମର ନେକ୍ସଟ କନସେପ୍ଟ ହେଲା ଏବନର୍ମାଲ ମଲିକୁଲାର ମାସ୍। ଏବନର୍ମାଲ ମଲିକୁଲାର ମାସ୍ ବୋଇଲେ କାଣା? ତ ଆମେ ଏଇ ଯେନ୍ ଚାରଟା ଥିଓରି ପଢ଼ଲା, ଚାରଟା କୋଲିଗେଟିଭ ପ୍ରପର୍ଟିଜ ପଢ଼ଲା, ସବୁନୁ କାଣା କରୁଥିଲା? ସବୁ ଜାଗାରେ ଆମେ ଗୁଟେ ହିଁ ଜିନିଷ କାଲକୁଲେଟ କରୁଥିଲା, ମଲିକୁଲାର ମାସ୍। ତ in some cases the molecular mass calculated is not normal molecular mass। ତ ଯେତେଟା ଆମେ କେତେଟା ଜାଗାରେ ଯେନ୍ ମଲିକୁଲାର ମାସ୍ କାଲକୁଲେଟ କରୁଛୁଁ, ସେଟା ନର୍ମାଲ ମଲିକୁଲାର ମାସ୍ ନୁହେଁ। କାଏଁ କି ଅବଜର୍ଭ କୋଲିଗେଟିଭ ପ୍ରପର୍ଟିର ଭ୍ୟାଲ୍ୟୁ ଆଉ ତାକର ନର୍ମାଲ କାଲକୁଲେଟେଡ କୋଲିଗେଟିଭ ପ୍ରପର୍ଟିର ଭ୍ୟାଲ୍ୟୁରେ କିଛି ଡିସୋସିଏସନ୍ ଅର୍ ଆସୋସିଏସନ୍ ଲାଗି ଭ୍ୟାଲ୍ୟୁଟା ଟିକେ ଚେଞ୍ଜ ହେଇଥିସି, ଡେଭିଏଟ୍ ହେଇଥିସି। In some cases, molecular mass calculated is not normal molecular mass। Normal molecular mass କାଏଁ ନାଇଁ ଆସେ? Because the observed colligative property, because the observed colligative properties deviate from that of the normal calculated value of colligative properties due to association or dissociation। Association ଆଉ dissociation ଲାଗି ଆମର୍ normal value of colligative properties ଟା କିଛି ଜାଗାରେ ଚେଞ୍ଜ ହେଇଥିସି। ଆଉ ସେଟାକେ ଆମେ ମଲିକୁଲାର ମାସ୍ ଯେତେବେଲେ କାଲକୁଲେଟ କରୁଛୁଁ, ସେ ଜାଗାରେ କହେମା ଆମେ ଏବନର୍ମାଲ ମଲିକୁଲାର ମାସ୍। ତ ଏଥିକେ ଆମେ କରେକ୍ଟ କେନ୍ତି କରିପାରମା? The observed value of colligative properties, the observed value of colligative properties are corrected। କେନ୍ତି କରେକ୍ଟ କରିପାରମା? By multiplying with Van't Hoff factor। ତ ଇନ ଆମର ଗୋଟେ ନୂଆ କନସେପ୍ଟ ଆସଲା, ଭାଣ୍ଟ ହଫ୍ ଫ୍ୟାକ୍ଟର। ତ ଅବଜର୍ଭ କୋଲିଗେଟିଭ ପ୍ରପର୍ଟି ସାଙ୍ଗେ ଯଦି ଆମେ ଭାଣ୍ଟ ହଫ୍ ଫ୍ୟାକ୍ଟରକେ ମଲ୍ଟିପ୍ଲାଏ କର୍ମା, ବେଲେ ସେଟା ଆମର କରେକ୍ଟ ହେଇଯିବା। ଭାଣ୍ଟ ହଫ୍ ଫ୍ୟାକ୍ଟର କାଣା ହେ? Van't Hoff factor is the ratio between observed colligative property to that of the calculated value of colligative properties. Van't Hoff factor କାଣା ହେ? Van't Hoff factor is the ratio between observed colligative property to that of the calculated value of colligative property। ତ ଭେଣ୍ଟ ହଫ୍ ଫ୍ୟାକ୍ଟରଟା ଗୁଟେ ରେସିଓ ହେ, କାର କାର ଭିତରେ? ଅବଜର୍ଭଡ କଲିଗେଟିଭ ପ୍ରପର୍ଟିଜ ଆଉ calculated value of colligative properties ଭିତରେ। ତ ଭେଣ୍ଟ ହଫ୍ ଫ୍ୟାକ୍ଟରକେ ଆମେ I ବୋଲି ଲେଖସୁଁ, ତ ତାର ଫର୍ମୁଲା ଆମେ ଲେଖି ପାରମା। ଭେଣ୍ଟ ହଫ୍ ଫ୍ୟାକ୍ଟର ହେଲା ଆମର I। I equal to ଆମେ ଲେଖି ପାରମା କାଣା? Observed colligative property divided by calculated value of colligative properties, calculated colligative properties. Then ଆଉ କାଣା ଫର୍ମୁଲା ଲେଖି ପାରମା? I ର ଫର୍ମୁଲା ଆଉ ବି ଲେଖି ପାରମା ଆମେ, normal molecular mass divided by abnormal molecular mass. Then ଆଉ ଗୁଟେ ଫର୍ମୁଲା ଆମେ ଲେଖି ପାରମା, number of particles after association or dissociation, number of particles after association or dissociation, association କିମ୍ବା dissociation ହେବାର ପରେ divided by number of particles before association or dissociation. The number of particles after association or dissociation divided by number of particles before association or dissociation. ତ କରେକ୍ଟ ଭ୍ୟାଲ୍ୟୁଟା ଆମେ କେନ୍ତେ ବାହାର କରି ପାରମା? So, to correct the value of colligative properties, ଆମେ ସବୁ ଜାଗାରେ I, I ଗୋଟେ ଗୋଟେ ମଲ୍ଟିପ୍ଲାଏ କର୍ମା। ଆମର ଫର୍ମୁଲା କାଣା ଥିଲା? ଫର୍ମୁଲା ଥିଲା ଆମର delta TB equal to KB into m, elevation of boiling point. Then ଆମର ଡେଲ୍ଟା TF ର ଫର୍ମୁଲା କାଣା ଥିଲା? Delta TF equal to KF into m, ଏଟା ଗୋଟେ ଫର୍ମୁଲା ଥିଲା। ଦେନ୍ ଆମର ଫର୍ମୁଲା ଥିଲା pi equal to n by V RT କିମ୍ବା n RT by V, same ଜିନିଷ। ଆଉ ଗୋଟେ ଫର୍ମୁଲା ଥିଲା ଆମର P naught minus P solvent by P solvent equal to mole fraction of solute. ଏଟା ଯେନ୍ ଆମର ଚାରଟା ଫର୍ମୁଲା ଥିଲା, ଇ ଚାରି ଫର୍ମୁଲାକେ କରେକ୍ଟ କରବାର୍ ଲାଗି କାଣା କର୍ମା ଆମେ? ସବୁ ଜାଗାରେ ଗୁଟେ ଗୁଟେ ଭେଣ୍ଟ ହଫ୍ ଫ୍ୟାକ୍ଟର I multiply କର୍ମା। ତ ଆମର ଫର୍ମୁଲା କାଣା ହେଇଯିବା? Delta TB equal to I into KBm, delta TF equal to I KFm, pi equal to I n by V RT, P naught minus PS divided by PS equal to I mole fraction of solute. ଇଟା ହଉଛେ ଆମର କରେକ୍ଟ ଫର୍ମୁଲା। ସବୁ ଜାଗାରେ ଆମେ ଗୁଟେ ଗୁଟେ ଭେଣ୍ଟ ହଫ୍ ଫ୍ୟାକ୍ଟର I multiply କରଲା, ସେଟାକେ କରେକ୍ଟ କରବାର୍ ଲାଗି। ଆମର ଚାରଟା କଲିଗେଟିଭ ପ୍ରପର୍ଟି ଯେନ୍ ଥିଲା, ସବୁ ଜାଗାରେ ଆମେ ଭେଣ୍ଟ ହଫ୍ ଫ୍ୟାକ୍ଟର ଗୁଟେ ଗୁଟେ ମଲ୍ଟିପ୍ଲାଏ କଲା। ତ ଏଟା ଥିଲା ଆମର ଏବନର୍ମାଲ ମଲିକୁଲାର ମାସ୍। ଦେନ୍ ଆମେ ଦେଖମା, ଇନୁ ଦୁଇଟା ଜିନିଷ ପଢ଼ଲା, number of particles after association or dissociation. ତ ଆମେ ଡିଗ୍ରୀ ଅଫ ଡିସୋସିଏସନ ଆଉ ଡିଗ୍ରୀ ଅଫ ଆସୋସିଏସନ କେନ୍ତେ କାଲକୁଲେଟ କରି ପାରମା? ତ ନେକ୍ସଟ କନସେପ୍ଟ ହେଲା ଆମର calculation of degree of dissociation and calculation of degree of association. ତ ଫାର୍ଷ୍ଟ ଦେଖମା ଆମେ calculation of degree of dissociation. ତ ଡିଗ୍ରୀ ଅଫ ଡିସୋସିଏସନ ଆମେ କେନ୍ତେ କାଲକୁଲେଟ କରି ପାରମା? ଫର ଏକ୍ସାମ୍ପଲ, ଆମେ ଗୁଟେ ଜେନେରାଲ ଇକ୍ୱେସନ ନେମା, AN ଟା ହଉଛେ ଆମର NA, AN ଟା ହଉଛେ ଆମର NA। ତ at temperature 0, T equal to 0 ଥିଲା ବେଲେ, ରିଏକ୍ସନ ଯେତେବେଲେ ଷ୍ଟାର୍ଟ ନାଇଁ ହେଇଥେନ, ଆମର ରିଏକ୍ଟାଣ୍ଟ କାଣା ଥିବା? ଫୁଲ ଥିବା ଆଉ ପ୍ରଡକ୍ଟ 0 ଥିବା। After some times, reaction ହେଲା ପରେ ଇଟା ଯେତ୍କି କମ୍ ହେଇଥିବା, ଇଟା ସେତ୍କି ହେଇଥିବା। For example, alpha number of atoms ଇଟା କମିଛେ ବେଲେ 1 ମାଇନସ୍ ଆଲଫା ଥିବା, ଆଉ କେତେ ଇନୁ ଫର୍ମ ହେଇଥିବା? N number of ଇଏ ଅଛେ ବେଲେ n ଆଲଫା ଫର୍ମ ହେଇଥିବା। ତ ଆମର ଭେଣ୍ଟ ହଫ୍ ଫ୍ୟାକ୍ଟରର ଫର୍ମୁଲା କାଣା ଥିଲା? I equal to number of particles after association or dissociation divided by number of particles before association or dissociation. After କେତେ ଅଛେ? ରିଏକ୍ସନ ହେଲା ପରେ ଆମର ଇଟା ହେଲା ଟୋଟାଲ ଆଫ୍ଟର। ତ 1 minus alpha plus n alpha divided by number of particles before association or dissociation. Before ଇଟା ଆଗରୁ ଥିଲା, 1 ପ୍ଲସ୍ 0 ଯଦି କର୍ମା, ଆମର 1 ଆସବା। ତ ଆମେ ଲେଖିପାରମା 1 minus I equal to 1 minus alpha plus n alpha. ତ ଇ ଜାଗାରେ ଯଦି ଆମେ ଆଲଫା କମନ ନେମା, କାଣା ଆସବା? I equal to 1 minus alpha ଯଦି କମନ ନେମା, ଇ ଜାଗାରେ ଦୁଇନୁ ଆଲଫା କମନ ନେଲେ କାଣା ହେବା? N minus 1 ଆସବା, n minus 1। ତ ଇ 1 କେ ଯଦି ଆମେ ଇ ସାଇଡ୍ କେ ଆନମା, ତ କାଣା ହେଇଯିବା? ଇଟା ଆମେ ଇଟାକେ ଇ ସାଇଡ୍ କେ ନେଇଯିମା, ଇଟାକେ ଇ ସାଇଡ୍ କେ ନେଇଯିମା। ତ ଆମର I minus 1 equal to ହେଇଯିବା, ଇଟା ପ୍ଲସ୍ ଆସବା, I minus 1 equal to ହେଇଯିବା ଆମର କାଣା? ଇ 1 ଆଡ଼କେ ଆସଲା, ମାଇନସ୍ 1 ଆସଲା, ତ I minus 1 equal to ହେଇଯିବା ଆଲଫା ଇନଟୁ n minus 1। ତ ଆଲଫାର ଫର୍ମୁଲା କାଣା ହେଇଯିବା? I minus 1 divided by n minus 1। ଇଟା ହେଲା ଆମର ଡିଗ୍ରୀ ଅଫ୍ ଡିସୋସିଏସନ୍ କାଲକୁଲେଟ୍ କରବା formula, alpha equal to I minus 1 divided by n minus 1। ଜାନି ହେଲା? ଇଟା ନେଇକରି ଆମର କ୍ୱେଶ୍ଚନ୍ ମାନେ ଆସୁଛେ, calculation of degree of dissociation. Then ଆମେ କାଲକୁଲେଟ୍ କର୍ମା calculation of degree of association. Calculation of degree of association. ଇନୁ ବି ସେମ୍ ରିଏକ୍ସନ୍ ଆମେ ଲେଖମା। ଆମର କାଣା ହଉଛେ? Na ଟା An ହଉଛେ। ତ ଏଟ୍ ଟାଇମ୍ 0 ଏଟା 0, 1 ଥିବା, ଏଟା 0 ଥିବା, and after some time, after some time କାଣା ହେବା? ଇ ଜାଗାରେ ଚେଞ୍ଜ ହେଇଯିବା। ଏଟା ଯଦି 1 ମାଇନସ୍ ଆଲଫା ହେବା, ଏଟା ଡିଗ୍ରୀ ଅଫ୍ ଆସୋସିଏସନ୍ ବେଲେ ଆସୋସିଏଟ୍ ହଉଛେ, ବେଲେ ଇ ଜାଗାରେ n ଆଲଫା ନାଇଁ କରି ଆମର ଆଲଫା ବାଇ n ହେଇଯିବା। ବୁଝିଗଲା? ଦେନ୍ ଆମେ I calculate କର୍ମା, number of particles after association or dissociation ବେଲେ ଏଟା ସବୁ 1 minus alpha plus alpha by n, ଆଉ ବିଫୋର୍ ବେଲେ 1 ପ୍ଲସ୍ 0 କଲେ 1 ଆସବା। ତ I equal to 1 minus alpha plus alpha by n. Same ଜିନିଷ ଇନୁ ଆମେ କମନ ନେଇଯିମା, ଆଲଫା କମନ ନେଲେ କାଣା ରହେବା? ଇନୁ 1 ବାଇ n, ଆର୍ ଇ ଜାଗାରେ ମାଇନସ୍ 1 ବାଇ n minus 1। ତ I କେ ଇ ପାଖକେ ଆନମା ବେଲେ I minus 1 equal to ହେଇଯିବା alpha into 1 by n minus 1। ଦେନ୍ ଆମର ଆଲଫାର ଫର୍ମୁଲା କାଣା ହେବା? I minus 1 divided by, I minus 1 divided by, ଏଟା ଆର୍ ପାଖକେ ଗଲେ 1 by n minus 1। ତ ଏଟା ହେଲା ଆମର degree of dissociation or degree of association ଦୁହି ଜଣଙ୍କର ଫର୍ମୁଲା। ତ ଡିଗ୍ରୀ ଅଫ୍ ଡିସୋସିଏସନ୍ ରେ ଆମର ଫର୍ମୁଲା ଥିଲା I minus 1 by n minus 1, ଆଉ ଡିଗ୍ରୀ ଅଫ୍ ଆସୋସିଏସନ୍ ରେ ଫର୍ମୁଲା ହେଲା I minus 1 by 1 by n minus 1। ତ ଇ ଜାଗାରେ ଆମର +2 ସେକେଣ୍ଡ ଇୟର ସାଇନ୍ସର ଫାର୍ଷ୍ଟ ୟୁନିଟ୍ ସଲ୍ୟୁସନ୍ ଆମର କମ୍ପ୍ଲିଟ୍ ହେଇଛେ। ତ ସଲ୍ୟୁସନ୍ ଇ ଚାପ୍ଟରର କିଛି ବି ଯଦି ଡାଉଟ୍ସ ଅଛି କି କେନ୍ସି ବି କନସେପ୍ଟ ଛାଡ଼ି ହେଇଗଲା କି କେନ୍ସି ବି କନସେପ୍ଟ ଫିର୍ ପଢ଼ବାର ଅଛି ବେଲେ ଭିଡ଼ିଓର ତଲେ କମେଣ୍ଟ କରିପାରବ କି ନେକ୍ସଟ ଆମେ କେନ୍ ଚାପ୍ଟର ଷ୍ଟାର୍ଟ କର୍ମା, କିଛି ଯଦି କହୁଛ, ସେନୁ ବି ଭିଡ଼ିଓର ତଲେ କମେଣ୍ଟ କରିପାରବ। ଇ ଭିଡ଼ିଓର ଇ ଚାପ୍ଟରର ଆଉ ଗୋଟେ ପାର୍ଟ ଆସବା, ଯେନୁ କି ଆମେ ଡିସ୍କସ୍ କର୍ମା ପ୍ରିଭିୟସ୍ ଇୟର କ୍ୱେଶ୍ଚନ୍ସ, ପ୍ରିଭିୟସ୍ 10-15 ବର୍ଷର ସଲ୍ୟୁସନ୍ର ଯାହା ବି କ୍ୱେଶ୍ଚନ୍ ଆମର ବୋର୍ଡ ଏକ୍ଜାମରେ ଆସିଛେ, ସେ ଭିଡ଼ିଓରେ ସେ ସବୁ କଭର କରାହେବା। ତ କିଛି ବି ଡାଉଟ୍ସ ହେଲା, କିଛି ବି ନୋଟ୍ସ ଦରକାର, କାଣା ପ୍ରୋବ୍ଲେମ୍ ହେଲା ବେଲେ ଭିଡ଼ିଓ ତଲେ କମେଣ୍ଟ କର।